डाक मुंशी फकीर सेनापति प्रसिद्ध गल्प डाक मुनिसी। हरि सिंह सरकारी कर्म बाहर है दिन ठारू मफसल सान बड़ अनेक पोस्ट ऑफिस को बदली होई कर्म इंजाम कर आसिले। आज को 10 वर्ष है कटक सदर पोस्ट ऑफिस रे बराबर ही कर्म कर भल रूपे कर्म कर प्रमोशन पाइले। वर्तमान से हेड पियन दरमा मासक 9 टंका। कटक सहर में सबु जिनस किणा निया टिकक दियासिलटा न किणिले न हुए। अति कष्ट चली सुधा मासक 5 टकर उणा खर्च पड़े ना। कौन रूपे घर को 4 टंका न पठाइले नुहे। घरे स्त्री आ 8 वर्षर पुओ गोपाल। मफसल जगह 4 टंकार कौन रूपे टाणटुण हो चली जाए। से पैसा उणा हेले अचल। गोपाल अपर प्राइमरी स्कूल पढ़े। स्कूल दरमा मासक 2 अणा। स्कूल दरमा छड़ा आज बही खंडे काली स्लेट कागज एसबू जिनस किणवा केबे केबे किछि बेसी खर्च पड़े। एपरी उपरी खर्च पड़गले से मासरे भारी कष्ट। दिने दिने बुढ़ा को उपास रही हुए। उपास हो पछे मो गोपालटी पढ़ू। दिने पोस्टमास्टर सर्विस बुक देखी कहले, हरि सिंह तुमर 55 वर्ष हो गला, पेंशन नेबाक हेबो, आउ चाकरी करि परिबो नाही। सिंहक मुंडरे वज्र पड़गला। कौन करिवे? संसार चलिबो किपरि? संसार जहा हो गोपाल जे पाठपढ़ा बंद हो। गोपाल जन्मदिन ठारू सिंगे मन मध्य भारी गोटाए उच्च आशा पोषिछंती। गोपाल मफसल पोस्ट ऑफिस रे सब पोस्टमास्टर हेबो। मात्र टिके इंग्रेजी न जानले एते बड़ चाकरीटा मिलवा मुश्किल। मफसल सुविधा नहीं। कटक आनी इंग्रेजी पढ़ाक हेबो। चाकरी गले तेरे बड़ आशारू एका बेलके निराश। सबुबले से ही कथा भाभी भाभी देहटा कलाकाठ पड़गलानी। दिने दिने राति निद हुए नहीं। भाभी भाभी राति पाई जाए। सिंहक ऊपर पोस्टमास्टर बाबूंकर भारी मेहरबानी। बसारे मुकरी चाकर थिले मध्य सरकारी काम सारी संज बेले सिंगे बाबूंग बसारे 2-4टा कामदाम करदे आसती। संज बेले गोटाए आराम चौकी पड़ी बाबू इंग्रेजी खबर कागज पढ़ा बेले सिंगे जो मिठा कड़ा गुड़ाखु चिलीमक साजी दियंती सेपरी कहीं जाने ना। दिने संज बेले सिंगे भल कर गुड़ाखु चिलीमे साजी आनी भल कर चिलीमटा फुंकी देले। बाबूंक मुहर इंजिन पाइप रु बाहरला परी धुआं गुड़ाक भक भक कर बाहर टिके टिके आखि बुझी आसलानी। सिंगे बुझीने एटा ठीक समय। सिंगे बाबूंक गोड़ तले दंडवत हो हाथ जोड़ी खूब भक्ति खूब विनय खूब धीर खूब मिठा कथार आपणार दुख हाल चुंबक चुंबक समस्त कथा जनइले। गोपाल संबंधे ताहांकर जो उच्चाशा ताहा मध्य जणाइबकु पासरे नाही। बाबू सेहीपरि नयन मुद्रित अवस्था धीर गंभीर भाव कहले, अच्छा दरखास्त खंडे देखि आण। बाबूंकर साहस थिला, कारण पोस्टल इन्स्पेक्टर बा सुपरिटेडेंट बाबू मैंने आसिले पोस्टमास्टर बाबू को बसाय रहती। उपर हाकिम मान मनतुष्टि खाद्यपेय विषय जेपरी आयोजन होबार उचित से त्रुटि हुए ना। से रात्रि पोस्टमास्टर बाबू हरि सिंह कर 10 थर पाटी कर शुणा जाए। हरि सिंह पुराणा लोक ढेर ढेर हाकिम हुकुमा अमल कले। कहार कि रकम मिजाज किए कहीं खुशी जानती। से दिन अधराति जाए सिंह को बाबू को बसा रहा हुए, कारण ओडिशार कदर्य हावा हेतु कहीं बाबू हठात पीड़ित हो बांति बुंती कर पकाइले। हुशियार सिंगे सोडा कागज लेंबू प्रभृति हाजर कराई बाबू को संभाल नियंती। बाबू मैंने आराम शयन कला उत्तारे सिंगे आगत अधराति बसा को जाई आपण रोषे करती। यही सूत्र सिंगे उपरवाला हाकिम मान परिचित। हरि सिंह दरखास्त पिठी पोस्ट मास्टर बाबू भल रूपे सुपारिश कर सदर को पठाईदेले। अल्प दिन मध्य 2 वर्ष एक्सटेंशन हुकुम पहुंचला। सिंहे तो महाखुशी। यही खुशी खबरटा गाँ को लेखि पठाइले। वर्तमान सर्वस्व लोक उपस्थित सुख बा दुखर विमोहित हो पड़ी था। भविष्यत विधाता ताहापाई कौन विधान करेणिकी थरे हेले अनाइबा दरकार मनती ना। सिंहकर एते बड़ आनंदटा पानी फुटका परी फाटीगला। घर ठारू चिठी आसला गोपाल मार सन्निपात रोग, जीवनर आशा नहीं। सिंगे पोस्टमास्टर बाबू को चिठी खंड देखाइले। बाबू बड़ दयालु लोक, तत्क्षणात छुट्टी देले। सिंगे एक निश्वास घर को धाइले। घरे पहुंची जहाँ देखिले तांको आखिर ज्योति हजिगला। जगतरा जेमन तो अंधकारमय। बुढ़ीर कथा शेष प्राय हेलानी। स्वामी को क्षीण दृष्टि भल कर अनाइले। 2 हाथ अल्प उठाई दंडवत कले।
ସ୍ୱାମୀ ଗୋଡ଼ ଧୂଳି ନେବାକୁ ଠାରିଲେ ସେଇ ଧୂଳି ଟିକକ ପାଇଁକି ଅନାଇ ରହିଥିଲେ। ସବୁ ଶେଷ ହେଇଗଲା। ସିଂହଙ୍କର ପ୍ରକୃତ ଗୃହ ଭଗ୍ନ ହେଲା। ସେ ଘରର ମାଲମତାକୁ 2 ଖଣ୍ଡ ବିକି ଦେଇ ପିଲାଟିକୁ ଧରି କଟକ ପଳେଇ ଆସିଲେ ସିଂହେ। ଗୋପାଳ ମାଇନର ପଢ଼େ। ସିଂହଙ୍କର ବର୍ତ୍ତମାନ ଭାରି କଷ୍ଟ, ପେନସନ୍ ହୋଇଗଲାଣି, ଭାରି ଅଚଳ। ଘରେ ଲୋଟା କଂସା ଯାହା 2 ଖଣ୍ଡ ଥିଲା ବିକି ଖାଉଛନ୍ତି। ଚାକିରିରେ ଥିବାବେଳେ ଅତି କଷ୍ଟରେ ମାସକୁ 2-4 ଅଣା ସଞ୍ଚି ସେଭିଂ ବ୍ୟାଙ୍କରେ ରଖିଥିଲେ। ଗୋପାଳ ପଛର ମାଇନର ପଢ଼ାରେ ସବୁ ସାରିଲେ। ସିଂହଙ୍କର ପ୍ରବଳ ଆଶା ଗୋପାଳ ପାସ୍ କଲେ ସବୁ କଷ୍ଟ ମେଣ୍ଟିବ। ଗୋପାଳ ମଧ୍ୟ କେତେଥର ଭରସା ଦେଇ କହିଲାଣି, ବାପା ଧାର କରଜ କରି ମୋତେ ପଢ଼ାଅ, ଚାକିରି କରି ମୁଁ ସୁଝିବି। ହରିସିଂଙ୍କର ଆର୍ତ ପ୍ରାର୍ଥନା ଦୀନବନ୍ଧୁ ପ୍ରଭୁ ଭଗବାନ ଶୁଣିଲେ। ଗୋପାଳ ମାଇନର ପାସ୍ କଲା। ସିଂହଙ୍କର ଆନନ୍ଦର ସୀମା ନାହିଁ। ସେଇ ପୁରୁଣା ପୋଷ୍ଟମାଷ୍ଟର ବାବୁ ଅଛନ୍ତି। ସିଂହେ ତାଙ୍କୁ ଧରି ବହୁତ ନିବେଦନ କଲେ। ଉପର ହାକିମମାନଙ୍କ ମଧ୍ୟ କିଛି ଅନୁଗ୍ରହ ଥିଲା। ଗୋପାଳ ଏକବେଳକେ ମଫସଲ ମକରାମପୁର ପୋଷ୍ଟ ଅଫିସରେ ସବ୍ ପୋଷ୍ଟମାଷ୍ଟର ନିଯୁକ୍ତ ହେଲେ। ବେତନ ମାସକୁ 20 ଟଙ୍କା। ବର୍ତ୍ତମାନ ସଦର ପୋଷ୍ଟ ଅଫିସରେ 4 ମାସ କାମ ଶିଖି ମଫସଲ ଯିବେ। ହରିସିଂଙ୍କର ଆନନ୍ଦର ସୀମା ନାହିଁ। ଅନବରତ ପ୍ରଭୁଙ୍କୁ ଅନାଇ ମୁଣ୍ଡିଆ ମାରି ମାରି ଜଣାଉଛନ୍ତି, ଧନ୍ୟ ପ୍ରଭୁ, ଧନ୍ୟ ପ୍ରଭୁ, ତୁମର କରୁଣା, ଦୁଃଖୀର ଗୁହାରି ଶୁଣିଲ। ଚାକିରି ଖବର ଆସିବା ଦିନ ରାତିରେ ବୁଢ଼ା ସିଂହେ ନିରୋଳାରେ ବସି ଢେର କାନ୍ଦିଲେ। ହାୟ ହାୟ, ଆଜି ବୁଢ଼ୀ ଥିଲେ କେତେ ଆନନ୍ଦଟାଇ ହୁଅନ୍ତା। ତାଙ୍କ ଗୋପାଳ ହାକିମ ଚାକିରି ପାଇଲା। ଆନନ୍ଦ ଉତ୍ସବରେ ଗଡ଼ି ଯାଉଥାନ୍ତେ। ହାୟ, ଅଭାଗୀ କପାଳରେ ଦେଖିବାକୁ ନାହିଁ। ହେଉ ହେଉ, ତାଙ୍କ ଗୋପାଳ ତ ହାକିମ ହେଲା। ପ୍ରଭୁ ଗୋପାଳଟିକୁ ରକ୍ଷା କରନ୍ତୁ। ଗୋପାଳ ପ୍ରଥମ ମାସ ଦରମାଟା ପାଇ ବୁଢ଼ା ହାତରେ ଦେଲା। ବୁଢ଼ାର ଆନନ୍ଦ କହିଲେ ନ ସରେ। ଗୋଡ଼ ତଳେ ପଡ଼ୁନାହିଁ। ପୁଅ ହାକିମ ଏତେ ଗୁଡ଼ାଏ ଟଙ୍କା ମାସକ ମଧ୍ୟରେ ଆଣିଲା। ଟଙ୍କା ଗୁଡ଼ାକ 4-5 ଥର ଗଣି ଅଣ୍ଟିରେ ବାନ୍ଧି ଶୋଇଲେ। ଆରଦିନ ସକାଳେ ଲଣ୍ଡଭଣ୍ଡ ହୋଇ ବଜାରକୁ ଧାଇଁଲେ। ଜୁତା, କୁରୁତା, ଲୁଗା ଯାହା ଯାହା ଦରକାର କିଣାଗଲା। ଗୋପାଳ ଯେ ହାକିମ ହେଲାଣି, ସେ କ'ଣ ଯେ ସେ ଲୁଗା ପିନ୍ଧିବ? ଭେକ ଦେଖି ସିନା ଭିକ, ସେହିପରି ପୋଷାକ ଲୋଡ଼ା। ଏଣେ ଗୋପାଳ ବାବୁ ଅଫିସରେ 5 ଜଣ ବାବୁ ସାଙ୍ଗରେ ବସି ଇଂରେଜୀ ଲେଖନ୍ତି। ବାବୁମାନଙ୍କ ସହିତ ସବୁବେଳେ କାରବାର। ସମସ୍ତେ ଡାକନ୍ତି ଡାକ ମୁନସି ବାବୁ। ପୁରା ନାମ ଗୋପାଳ ଚନ୍ଦ୍ର ସିଂ। ଏଣେ ବସାରେ ଆସି ଦେଖନ୍ତି କ'ଣ ନା, ବୁଢ଼ାଟାଏ ମଳିଆ ଲୁଗା ଖଣ୍ଡେ ପିନ୍ଧି କାମରେ ଲାଗିଛି। ଗୋପାଳ କେମିତି ଭଲ କରି 2ଟା ଖାଇବ? ଗୋପାଳ ଗାଧୋଇଗଲା, ଓଦା ଲୁଗା ଶୁଖି ନାହିଁ, ପିଲାଟା କାମ କରି କରି ଧନ୍ଦିଗଲାଣି, ଏଇ ସମସ୍ତ ଦିନ ରାତି ଚିନ୍ତା। ଆଗେ ବୁଢ଼ା ସିଂହେ ବେଳେବେଳେ ହରିନାମ କରୁଥିଲେ, କିଛି କିଛି ଧର୍ମକର୍ମ କରୁଥିଲେ। ଏବେ ଗୋପାଳ ବାବୁଙ୍କ ପାଇଁ ସବୁ ଭୁଲିଗଲେଣି। ବୋଧ କରୁ ହରି ଏସବୁ ଦେଖି ବୁଢ଼ା ଉପରେ ଖପା ହୋଇଗଲେଣି। ଧମକାଇ କହିଲେ, ଆରେ ନିର୍ବୋଧ, ଏ କ'ଣ ରେ? ଆଚ୍ଛା, ବୁଝିବୁ ବୁଝିବୁ। ଏଣିକି ଗୋପାଳ ବାବୁଙ୍କର ଭାବ କିଛି କିଛି ବଦଳିଲାଣି। ଏବେ ବାପକୁ ଦେଖିଲେ ମିଛଟାରେ ହେଲେ ରଗରଗ ସିଂ ହୁଅନ୍ତି। ଏଇଟା ମୂର୍ଖ, ଇଂରାଜୀ ଜାଣେ ନାହିଁ, ମୂଲିଆ, ମଳିଆ ଲୁଗା ପିନ୍ଧିଥାଏ, ଏଟାକୁ ବାପ ବୋଲି ଡାକିବି? ଲୋକେ କ'ଣ କହିବେ? ସେଦିନ ଶିକ୍ଷିତା କେତେଜଣ ସ୍ତ୍ରୀ ଲୋକ ସେମିଜ ପିନ୍ଧି ପୋଷାକ ପିନ୍ଧି ଠିଆ ହୋଇଥିଲେ। ବୁଢ଼ାଟା ଦେହରେ କୁରୁତା ନାହିଁ, ସେମାନଙ୍କ ଆଗ ଦେଇ ଚାଲିଗଲା। ଓଃ, କି ଲଜ୍ଜା, କି ଲଜ୍ଜା! ଏଟାକୁ ବସାରୁ ନ ତୋଳିଲେ ଆଉ ଇଜ୍ଜତ ରହିବ ନାହିଁ। ଦିନେ ଡାକ ମୁନସି ବାବୁ ବାପକୁ କହିଦେଲେ, ଦେଖ, ତୁମେ ମୋର କିଛି ଉପକାର କରିନାହ। ଇଚ୍ଛା ହେଲେ ବସାରେ ରହ, ନହେଲେ ଚାଲିଯାଅ। ଆଉ ଦେଖ, ବାବୁମାନେ ଆମ ଦୁଆରକୁ ଆସିଲେ ତୁମେ ଘରୁ ବାହାରିବ ନାହିଁ। ଗୋପାଳର କଥା ଶୁଣି ବୁଢ଼ାର କାନ ମୁଣ୍ଡା ଭାଁ ଭାଁ କଲା। ଗୁମ୍ କରି ବସି ପଡ଼ିଲା। କାହାକୁ କହିବ? ପୁଅ କଥା, ଅଜାଗା ଘା, ଦେଖି ହୁଏ ନାହିଁ କି ଦେଖାଇ ହୁଏ ନାହିଁ। ଯାହାକୁ ମନର କଥା କହନ୍ତା, ସେ ତ ଯାଇଛି। ବୁଢ଼ୀ କଥା ମନରେ ପଡ଼ିଲା। ଢେର କାନ୍ଦିଲା, ଚାରିଆଡ଼କୁ ଅନେଇଲା, କେହି ଭରସା ନାହିଁ। ବୁଢ଼ା ଦୁଃଖ ବେଳେ ବୁଢ଼ୀ କଥା ମନରେ କରେ, ସୁଖ ବେଳେ ମନରେ କରେ। ମୁହଁ ପୋଛିଲା, ଆଉ କାନ୍ଦିଲା ନାହିଁ। ଗୋପାଳର କାଳେ ଅମଙ୍ଗଳ ହେବ। ଗୋପାଳ ବାବୁ କାଲି ସକାଳେ ମଫସଲ କାମ ଜାଗାକୁ ଯିବେ। ବୁଢ଼ାକୁ ଜଣାଇ ନାହାନ୍ତି। ସକାଳୁ ଉଠିଲେ ଅବଜ୍ଞା ଭାବରେ କହିଲେ, ଏ ବାବା, ମୁଁ ମଫସଲ ବାହାରିଲି, ଏଇ ଜିନିଷପତ୍ର ସବୁ ଘେନି ଆସ। କେତେ ବା ଜିନିଷ? ବୁଝି ଖବରଦାର, ମୂଲିଆ କରିବ ନାହିଁ, କଲେ ତୁମେ ଜାଣ, ମୁଁ ପଇସା ଦେବି ନାହିଁ। ବାବୁ ପୋଷାକ ପିନ୍ଧି କାଖରେ ଛତା ଦେଖି ବାଡ଼ି ଘୁରାଇ ଘୁରାଇ ଚାଲିଗଲେ। ବୁଢ଼ା କ'ଣ କରିବ? ସବୁ ଜିନିଷ ରୁଣ୍ଡାଇ କୁଣ୍ଡାଇ ଗୋଟିଏ ମୁଟରି ବାନ୍ଧି ମୁଣ୍ଡାଇଲା। ଚାଲିପାରୁନାହିଁ, ଦେହରେ ବଳ ନାହିଁ, ଆଖିରୁ ବେଳେବେଳେ ପାଣି ବୋହି ପଡ଼ୁଛି। 10 ଜାଗା ବସି ଉଠି ସଞ୍ଜ ସରିକି ମକରାମପୁରରେ ପହଞ୍ଚିଲା। ଡେରି ହେବାରୁ ବାବୁ ଫିଜିଟ୍ଟାଏ କଲେ। ବୁଢ଼ା ଗୁମ୍ ହୋଇ ବସି ଥକା ମେଣ୍ଟାଉଥାଏ। ବାବୁ ସକାଳ ସଞ୍ଜ ଅଫିସକୁ ଯାଆନ୍ତି। ବୁଢ଼ାଟା ମୁହଁ ବୁଝି ବସାରେ କାମ ପାଇଟରେ ଲାଗିଥାଏ। ବାପ ପୁଅ 2 ଜଣ ଏକ ଜାଗାରେ ବସି 2ଟା ସୁଖ ଦୁଃଖ କଥା ହେଉଛନ୍ତି। ଏ କଥା କେହି କେବେ ଦେଖି ନାହିଁ। ଡାକ ମୁନସି ହେଲେ ମଫସଲ ଗୋଟାଏ ହାକିମ। କେତେ ଲୋକ ଆସି ଦଣ୍ଡବତ କରି ଯାଉଛନ୍ତି। ମୂର୍ଖ ବୁଢ଼ାଟା କ'ଣ ଜାଣେ?
ଯେ ତା ସାଙ୍ଗରେ କଥା କହିବେ। ଗୋପାଳ ବାବୁ ବାପକୁ ନ ଶୁଣେଇ ଗୋଟାଏ କନ୍ୟା ଠିକ୍ କଲେ। ସେ କନ୍ୟାକୁ ବିବାହ ହେଲେ। ଜାତିରେ ଅଚଳ। ବୁଢ଼ା ଢେର କନ୍ଦାକଟା କଲେ, କିଏ ଶୁଣେ। କ'ଣ କରିବ, ବୁଢ଼ାଟା ରାଜି ହେଲା। ବାଧ୍ୟ ହୋଇ। ବୁଢ଼ା ଦେହରେ ମଫସଲ ପାଣି ଚଳିଲା ନାହିଁ। ଜ୍ୱର ହେଲେ ଖୁଁ ଖୁଁ କରି କାଶେ। ସେ କାଶଟା ରାତିକି ବେଶୀ ହୁଏ। ବାବୁଙ୍କ ଶୋଇବାର ହରକତ ହେଲା। ପିଅନକୁ ହୁକୁମ ଦେଲେ ବାବୁ, ବୁଢ଼ାଟାକୁ କିଏ ବାଟରେ ଫୋପାଡ଼ି ଦେଇ ଆସ। ସେ ପିଅନଟା ମୂର୍ଖ, ଇଂରେଜୀ ପଢ଼ି ନାହିଁ। ତାର ଗୋଟାଏ ଦେଶୀ ହୃଦୟ ଅଛି। ବିଚାର କଲା, ଇଏ କ'ଣ ଇଏ? ବୁଢ଼ା ରୋଗୀଟିକୁ କିଆ ବାଡ଼ରେ ଶୁଆଇ ଦେବି। ଦିନେ ବୁଢ଼ାର ଭାରି ଜ୍ୱର। ନିତିଦିନ 3 ଦିନ ଖାଇ ନାହିଁ। ଅଧରାତି ଅନ୍ଧାର। ଥଣ୍ଡା ପାଇ ବୁଢ଼ାର କାଶ ବଳି ପଡ଼ିଲା। ବାବୁ ତ ଭାରି ଖପା। ବୁଢ଼ା ଛାତିରେ 2ଟା ଇଂରାଜୀ ଘୁଷି ମାରିଲେ। ବିଛଣାପତ୍ର ବାହାରକୁ ଫୋପାଡ଼ି ଦେଲେ। ବୁଢ଼ା ଗାଁକୁ ପଳେଇଲା। ପାଖରେ ଥିବା ଖୁବ୍ ଭଲ ଲୋକଠାରୁ ଶୁଣାଯାଇଛି, ଗୋପାଳ ବାବୁଙ୍କ ମନ ସେଇ ଦିନଠାରୁ ବଡ଼ ଖୁସି। ଆଉ ଏଣେ ବୁଢ଼ା ଗାଁକୁ ଆସି ତାର ଯେଉଁ 2 ମାଣ ଜମି ଥିଲା ଭାଗରେ ଲଗାଇଦେଲା। ଘରେ ବସି ଧାନ ପାଏ। ପେନ୍ସନ୍ ଟଙ୍କାରେ ଲୁଗାପଟା, ଲୁଣ, ତେଲ ଖର୍ଚ୍ଚ ଚଳେ। କାଶ ହେଲା ଦିନଠୁ ବୁଢ଼ା ଟିକିଏ ଟିକିଏ ଅଫିମ ଧରିଛି। ସବୁ ଖର୍ଚ୍ଚ ବେଶ ଚଳେ। ଘରଟାରେ ପିଣ୍ଡାରେ ବସି ହରିନାମ କରେ। ଉଛୁଣି ବାପ ପୁଅ ଦିହେଁ ଖୁସି। ପରର ସୁଖ ଦେଖି ପାଠକ ମହାଶୟ ଖୁସି ହୁଅନ୍ତୁ। ଧନ୍ୟବାଦ।